ທອດໄຂ່ໃສ່ຂະໜົມຈີນ ຈວດ ຈວດ ຈວດ. ເອົາໄຂ່ໃສ່ ຈວດ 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 ຈວດ. ໂອ້ ໄຂ່ມັນໜາ ມັນແຂງໄດ້ໄຂ່ ສູດໃໝ່. ໂອ້ ຍັງໄມ່ແຂງ. ສູດໃໝ່ເດີ ທອດໄຂ່ໃສ່ຂະໜົມຈີນ ຂີກກິນໄດ້ເລີຍ. ກະຂີກຂະໜົມຈີນກັບໄຂ່ໄປນຳກັນຕົວະ ມັນກິນງ່າຍຄືຫຍັງກັນ. ຄິດຄົ້ນເອງຫວາ? ຄິດຄົ້ນເອງ ທຳເອງ ກິນເອງດ້ວຍ ກິນກະໄດ້ເດ້ນີ້ແມ່. ມັນເປັນຫຍັງ? ຍາຍຈະພິກ ປຶບ ໂອ້ ແຕກຊະອອກມາເລີຍ. ຍັງຕິດບໍ່ຫຼາຍ ຍັງຕິດຢູ່ໜ້າພຸ້ນຫຼາຍ ຢູ່ທາງໜ້າຫຼາຍ. ຢູ່ແຄ່ນີ້ກະດີແລ້ວ. ຍາຍພິກອີກຄັ້ງຢູ່ ໃຫ້ມັນກອບກ່ອນ. ນັ້ນ ໂອ້ ໂອ້ຍ ເປັນຕາກິນຕົວລະເນາະ ຂີກກິນເລີຍຕົວະ. ມັນຈະເອົາແລ້ວຊີ້ນີ້. ອຶບ ອູ້ຍ ໜ້າກິນ ໜ້າກິນ.